Nyob zoo na, nyob zoo rau ib tsoom phooj ywg sawv daws na, rau ib tsoom niam tsoom txiv tsoom tub ntxhais hluas cov tub kawm ntaub kawm ntawv sawv daws na. Hnub no ces yog hnub uas kuj yog ib hnub zoo rau peb cov tub ntxhais kawm ntawv thiab hnub no peb cov muj sawv daws yuav tuaj mus thaij duab yom, thaij duab txhawm rau qhov yuav txais mus pab kaj no na. Ces lub tsheb yog lub tsheb tuaj tos peb, tuaj tos peb mus thaij duab na. Hnub no kuv yuav coj peb mus, nej sawv daws nrog peb mus thaij duab nyob rau ntau qhov chaw yom. Yog tshwj xeeb yog nyob rau hauv lub nroog no, lub nroog no muaj ob qhov chaw zoo nkauj heev, yog li ntawd hnub no peb yuav mus thaij duab na, thaij duab ob qhov chaw ntawd. Muaj cas los hnub no peb mus ua ke na tsoom phooj ywg sawv daws na. Tab tom nce tsheb kiag li qhov nej sawv daws pom no ntawd na. Lub sij hawm no yog 8 moos sawv ntxov na, rau hnub vas thib 3 lub 10 hli ntuj xyoo 2021 no, nyob rau lub nroog Hà Tĩnh yom, kheem Hà Tĩnh xov xov Việt Nam na. Li kiag tsheb mus li no na. ສະບາຍດີ ສະບາຍດີທຸກຄົນ ຕອນນີ້ກໍເດີນທາງໄປຖ່າຍຮູບເນາະ. Mình có trước. ບໍ່ໄດ້ໄປອັນນັ້ນຕິ ບໍ່ໄດ້ໄປທະເລຕິ. ໂອ້ ບໍ່ມ່ວນແລ້ວ ໄປທະເລຄັກເລີຍນີ້ເນາະ. ເກັບຫາຍັງ 300,000 ກວ່າແຜ່ນນະ. ພໍແລ້ວຕິບັດ ນາທີໜຶ່ງ. ນີ້ນະ ບ່ອນນີ້ນະງາມ. ຢູ່ລາວເດ້ເນາະ. ຢູ່ລາວນີ້ເນາະ. ຢູ່ລາວນີ້ ໂອ້ ມີ ຢູ່ວຽງຈັນເດ້. ບໍ່ໄດ້ໄປວຽງຈັນບໍ່ຈັກ. ຫົວຄັນເຫຼືອງນີ້ມາອີກແລ້ວ. ເອີ ຂຶ້ນມານີ້. ເສື້ອມັນຄືຕິດຫຍັງວະ ສີແດງ ມາຕິດໃຈເສື້ອຜູ້ແດງ. ເອີ ນະຄອນຫາຕິງ. ມາໄວ້ໃນລົດຕິດ. ປະໄວ້ນີ້ກໍໄດ້ຕິ. ວ່າມັນຊິເມືອ. ໂອ້ຍ ກຳລັງຊິລົງເທ່ໆເວີຍ. ໄປປະໄວ້ໃນລົດ. ມາເລີຍ ບໍ່ໂດດ ຂໍເບຍ ຕາມມາເລີຍ. ພໍແລ້ວ. Lub sij hawm no peb tab tom tuaj txog ntua na, tuaj txog ntua lub nroog kiag no lawm. Ntawm no yog qhov chaw uas peb hnub no peb yuav tuaj yees duab yom. Tuaj yees duab, tus hnav tsho txaij no yog peb tus mus koob na. Sib caum mus thaij duab na. ຕອນນີ້ຖ່າຍຮູບໝົດແລ້ວ ໃຜກໍຢາກເຂົ້າຢາກນ້ຳ ໃຜກໍເມື່ອຍ. ນີ້ປະທານ ປະທານສຳພາດ ປະທານ ເປັນແນວໃດ ຖ່າຍຮູບແລ້ວ ແລ້ວເມື່ອຍບໍ່? ຄວາມຮູ້ສຶກເປັນແນວໃດ? ມ່ວນຢູ່ ໄດ້ຮູບແບບຊາຍແທ້ນະ. ແບບຊາຍແທ້ ແບບຊາຍແທ້ແບບໃດ? ແບບວ່າຫຼໍ່ສຸດນະ. ຫຼໍ່ສຸດ ຫຼໍ່ສຸດ ຫຼໍ່ສຸດເລີຍ. ຫຼໍ່ສຸດໃນກ້ອງ. ເອົາຄວາມໝັ້ນໃຈມາແຕ່ໃສ? ຄວາມໝັ້ນໃຈແບບມີສະເໜ່ໃນແບບນວດຕົວເອງນະ. ໂດຍ ໂດຍ ໂດຍ. ເມື່ອຍຫຼາຍມື້ນີ້ ແຕ່ຮູບນີ້ກໍບໍ່ໃຫ້ເວົ້າ ນີ້ສຸດຫຼໍ່ສຸດແລ້ວ. ເປັນຊ່າງເອງເນາະ. ເປັນຊ່າງເອງ ເມື່ອຍເອງ ເສຍເງິນຈ້າງບໍ່ໄດ້ຫຍັງ. ໝໍນີ້ເດ້ ໝໍ 21 ປີນີ້ເດ້. ໂອ້ ເວົ້າບໍ່ ໜັງໃສ່ວ່າ ເມົາຄືນນີ້ ກິນເບຍເບິດຄືນ ມາຖ່າຍຮູບ ໂອ້ ໂຄດເມື່ອຍເລີຍ ແຕ່ວ່າເຖິງຊິເມື່ອຍກໍດີໃຈໄດ້ຮູບ ໄດ້ຮູບ ໄດ້ຮູບຫຼາຍກໍງາມແດ່. ຕິ ຄວາມ ກໍບໍ່ເສຍທ່ຽວ. ຄວາມດີໃຈນັ້ນສ່ຳໃດ? ກໍຫຼາຍຢູ່ມື້ນີ້ ດີໃຈຫຼາຍ ດີໃຈຫຼາຍ ດີໃຈຫຼາຍເນາະ. ສຸດຍອດຫຼາຍ ສຸດຍອດ. ໝໍດັອກເຕີນີ້ເດ້. ກໍມື້ນີ້ກໍດີໃຈເນາະ ໄດ້ມາຖ່າຍຮູບກັບອ້າຍນ້ອງ ຖ່າຍຮູບລວມ ຄືວ່າແຫຼະ ເມື່ອຍເນາະ ຢາກນອນ ບໍ່ໄດ້ນອນເບິດຄືນ. ຢາກກິນເຂົ້ານະ. ຕື່ນເຕັ້ນ ຕື່ນເຕັ້ນ ເດ້ ລົດມາແຕ່ລາວເອີຍ. ເຂົ້າກໍບໍ່ໄດ້ກິນ. ເດ້ ດັອກເຕີນີ້ແຫຼະ. ມາຖ່າຍຮູບແລ້ວ ຄົນຫຼາຍນີ້ ຄົນຫຼາຍແລ້ວ ແດດຮ້ອນ ແດດຮ້ອນເລີຍ ບ້ານລາວເລີຍ ບໍ່ມັກແດດຮ້ອນນີ້ເລີຍ. ໃສ່ເກີບ ໃສ່ເກີບຂັດມັນແລ້ວ ເຈັບ ເຈັບ ເຈັບຕີນນີ້. ເຈັບຕີນເນາະ. ເຈັບ ເຈັບຕີນຫຼາຍ. ລະກໍຫິວນ້ຳເຂົາ. ຮະ? ກໍຫິວນ້ຳເຂົາ. ກໍ ກໍຫິວນ້ຳເຂົາ. ເອີ ຫິວນ້ຳເຂົາ. ຫິວນ້ຳເຂົາ. ທຳມະດາເລີຍ ຢາກນີ້ ຕອນນີ້ເລີຍ ບໍ່ຢາກນີ້. ຄົນຫຼາຍແລ້ວຢາກເມືອ ຢາກກິນເຂົ້າເລີຍ ກິນເຂົ້າ. ກໍຢາກນົມເຂົາໄງ. ຢາກນົມເລີຍ ບໍ່ຢາກປານໃດເລີຍ ຕອນນີ້ເລີຍ ແຕ່ກິນເຂົ້າເລີຍ ບໍ່ມີເງິນເລີຍ ບໍ່ໄດ້ກິນເຂົ້າເລີຍ. ຮອດຫ້ອງແລ້ວ ກິນຕົ້ມໝີ່ນະ. ຮອດຫ້ອງແລ້ວ ແລ້ວກິນຕົ້ມໝີ່ເດ້ ບໍ່ມີເງິນເລີຍ ບໍ່ຊື້ໝີ່ໃດເດ້ ບໍ່ຊື້ໝີ່ໃດເດ້ ແລ້ວບໍ່ເວົ້າໄປສັງ. ຕອນນີ້ຊິກຽມກັບແລ້ວນະ ຖ່າຍຮູບແລ້ວລະ ນັ່ງນີ້ຖ້າແຕ່ລົດມາຮັບ ແລ້ວກໍກັບໂຮງຮຽນເນາະ. ມື້ນີ້ກໍຖືວ່າເປັນມື້ທີ່ມີອາກາດທີ່ວ່າງາມແຈ່ມໃສເນາະ ມື້ນີ້ອາກາດພໍດີ ພໍດີ ຖ່າຍຮູບງາມໆນະມື້ນີ້.